ແນ່ ຖ້າຄົນລາວເຮົາແຂງຂຶ້ນມາ ຮຶດຂຶ້ນມານະ ອີ່ຫຍັງກໍເປັນໄປໄດ້ເບິດພີ່ນ້ອງ ເປັນໄປໄດ້ເບິດ. ມັນຂຶ້ນຢູ່ກັບເຈົ້າ. ຟັງເພງທີ່ລຸງແຕ່ງອອກໄປແມ້. ເມື່ອໃດປະຊາຊົນຕື່ນ ເມື່ອໃດປະຊາຊົນຮູ້ນັ້ນນະ ຢູ່ບໍ່ໄດ້. ດິນກໍເປັນຂອງຄົນລາວ ປະເທດກໍເປັນຂອງຄົນລາວ ບໍ່ແມ່ນຂອງແກວ ບໍ່ແມ່ນຂອງເຈັກ ບໍ່ແມ່ນຂອງເທວະດາຕົນໃດ ພີ່ນ້ອງເອີຍ. ຊະຕາກຳຂອງປະເທດແມ່ນພວກເຈົ້າເປັນຜູ້ໃຫ້ອອກ. ຖ້າພວກເຈົ້າຍັງກົ້ມຫົວຢູ່ໃຫ້ມັນກິນ. ອີຣານຫຼົງເຊື່ອໂມລາມາຈັກປີຈັກຊາດ. ດຽວນີ້ໄລ່ຈູດຫົວໂມລາແລ້ວດຽວນີ້ນະ. ເອົາຜ້າຄຸມຫົວໄວ້ເພື່ອບໍ່ໃຫ້ເຂົາເຫັນໜ້າເຫັນຕາ, ເອົາປ້າຍມາປິດຫູປິດຕາໄວ້ເພື່ອບໍ່ໃຫ້ເຫັນຮຸ່ງ. ຕອນນີ້ຜູ້ຍິງກ້າຊັກຜ້າອອກຈາກໜ້າຈາກຕາແລ້ວດຽວນີ້ນະ. ພວກເຈົ້າເບິ່ງແມ້ ປິດໜ້າປິດຕາໄວ້ຫຼາຍປີຫຼາຍເດືອນ, ດຽວນີ້ຊັກຜ້າອອກປົກໜ້ານະ ມັນເຫັນເບິດແລ້ວດຽວນີ້ນະ. ແມ່ນ ລຸງພູ ແກວຮາໂນ້ຍໃຊ້ຊັບສິນຂອງລາວຈົນເບິດຈົນກ້ຽງ, ເອົາໄປສ້າງປະເທດເຂົາ, ຄົນລາວຫຼັບຕານອນຫຼັບ. ສົງສານເວທະນາຄົນລາວທີ່ເພິ່ນສະຫຼາດສ່ອງໃສນີ້ເດ້. ສົງສານຈິງໆ. ແລ້ວພີ່ນ້ອງຄົນໄທທີ່ຮູ້ມັນເປັນແບບນີ້ແລ້ວ ພີ່ນ້ອງພາກອີສານ ພາກຄົນໄທເຮົາ ຍັງຄິດວ່າລະບອບຄອມມິວນິດນີ້ດີເຫຼີ? ຍັງຄິດວ່າລັດຖະບານທອງລຸນ ສອນໄຊນີ້ດີເຫຼີ? ຖາມໜ່ອຍ ພວກທ່ານຄິດວ່າຄວາມສຳພັນກັບລັດຖະບານຜະເດັດການຢ່າງນີ້ມັນດີເຫຼີ? ມັນເປັນທຳກັບຄົນລາວເຫຼີຄັບ? ຖາມໜ່ອຍ. ພວກທ່ານຢ່າທຳໜ້າວ້າຍ ຫຼັງອີກແບບໜຶ່ງ ໜ້າອີກແບບໜຶ່ງນະ. ຢ່າທຳນະ. ຖ້າໄມ່ເປັນທຳກໍບອກວ່າໄມ່ເປັນທຳ, ໄມ່ມີປະຊາທິປະໄຕກໍບອກວ່າໄມ່ມີປະຊາທິປະໄຕ. ມັນຈະເປັນອະໄລບ້າງ? ນີ້ ແລ້ວພວກທ່ານຄິດຍັງໄງ? ໃນປະເທດທີ່ເຂົາມີປະຊາທິປະໄຕ ເຂົາບອກວ່າຖ້າໄມ່ຖືກ ເຂົາກໍບອກວ່າໄມ່ຖືກ. ແຕ່ພວກທ່ານວ່າດີຫຼາຍ ສະຫຼາດຫຼາຍ, ປະເທດລາວຈະເລີນກວ່າເຮົາໃດ໋ຕອນນີ້ນັ້ນ. ເຂົາມີລົດໄຟໃດ໋, ເຂົາມີພາກລັດທີ່ດີໃດ໋, ເຂົາມີສຽງແຄນທີ່ດີໃດ໋, ເຂົາມີຜູ້ສາວງາມໃນເມືອງລາວນັ້ນນະ. ພວກເຮົາກໍຢາກເປັນຄືເຂົາແຫຼະ, ຢາກເປັນຄືລັດຖະບານລາວນັ້ນແຫຼະ. ແບບນັ້ນບໍ? ຢາກເປັນລີງບໍ? ບໍ່ຮູ້ຈັກວ່າຜິດ ບໍ່ຈັກຖືກບໍ? ຫຼັກການໄປຢູ່ໃສ? ສິນໄປຢູ່ໃສ? ມີຢູ່ບໍ່ສິນ? ເວົ້າບໍ່ເປັນນັ້ນເອົາ. ຄັນບໍ່ຊື່ມັນບໍ່ມີສິນ. ຊິເປັນພະກໍບໍ່ມີສິນ, ຊິເປັນເທວະດາກໍບໍ່ມີສິນ, ຊິເປັນພະຍາກໍບໍ່ມີສິນ ຄັນບໍ່ຊື່ໃດ໋. ພະຍານີ້ຕ້ອງຕົງນະ. ຖ້າບອກວ່າໄມ່ຖືກຕ້ອງກໍໄມ່ຖືກຕ້ອງ, ໄມ່ເປັນທຳກໍບອກວ່າໄມ່ເປັນທຳ, ອັນນັ້ນເປັນພະຍາໄດ້. ຖ້າເປັນພະຍາໜ້າບອກຢ່າງໜຶ່ງ, ປາກບອກຢ່າງໜຶ່ງ, ໃຈບອກຢ່າງໜຶ່ງ, ອັນນັ້ນເປັນພະຍາໄມ່ໄດ້. ເປັນພະຍາກໍເປັນພະຍາສໍ້ສົນ. ເຫັນໄໝ? ເປັນລັດຖະບານກໍລັດຖະບານສໍ້ສົນ, ເປັນຜູ້ນຳກໍເປັນຜູ້ນຳສໍ້ສົນໃຊ່ໄໝ? ນະ? ເຂົ້າໃຈໄໝລະ? ຈະໃຫ້ພູດອະໄລອີກ? ໄມ່ຕ້ອງໃຫ້ແປນະ. ພາສານີ້ມັນຊັດເຈນໄໝນີ້? ຊັດເຈນແລ້ວນະ. ເປັນຄົນເປັນມະນຸດໃນໂລກນີ້ຈະບອກວ່າ ຢ່າງນີ້ດີສະເພາະເຮົາ, ມັນຖືກຕ້ອງສະເພາະເຮົາເທົ່ານັ້ນເຫຼີ? ເຈົ້າຢູ່ຮ່ວມໂລກຫຼືຢູ່ຮ່ວມອະໄລ? ໂລກມັນຢູ່ຮ່ວມກັນ, ເຂົາເຫັນກັນທັງໝົດ, ເຫັນເບິດໂລກ, ຢູ່ໃສກໍເຫັນເບິດ, ຕາທິບຫູທິບເບິດແລ້ວ. ໄມ່ໃຊ່ຈະປິດບັງໄວ້ໄດ້, ຈະເອົາຝາມືປິດທ້ອງຟ້າໄວ້ກໍໄມ່ໄດ້ແລ້ວນະ. ເຫັນໝົດແລ້ວ, ທຳອະໄລໄປກໍເຫັນໝົດ, ຄິດອະໄລໄປກໍເຫັນໝົດ. ແມ່ນບໍ່? ແມ່ນບໍ່ ອາມິໂກ? ຕໍ່ໄປ ໄມ່ໄດ້ຮຽກຮ້ອງໃຫ້ທຳອະໄລ, ຮຽກຮ້ອງໃຫ້ຄິດຄວາມຈິງ, ພູດຄວາມຈິງ ແລະ ມີຄວາມເປັນທຳ, ເຫັນແກ່ມະນຸດສະທຳ. ຈະດ່າແຕ່ອາເມລິກາຢ່າງດຽວ ກໍຕ້ອງເບິ່ງກະດົ້ນໂຕເອງໜ່ອຍ, ເບິ່ງງ່ອນດົ້ນໂຕເອງໜ່ອຍວ່າມັນມີອະໄລ. ຕ້ອງເບິ່ງງ່ອນດົ້ນໂຕເອງວ່າມີອະໄລເກີດຂຶ້ນ, ມີເຂົາເຫຼີ? ມັນມີເຂົາບໍ່? ຄັນມັນມີເຂົາປົ່ງກໍຢ່າໃຫ້ມັນປົ່ງຊິ. ໄອ້ພວກລາວແດງນີ້ນະ. ດັ່ງນັ້ນພີ່ນ້ອງ, ນັບຕັ້ງແຕ່ນີ້ຕໍ່ໄປພີ່ນ້ອງ, ເຮົາບໍ່ເວົ້າເລື່ອງອື່ນ, ເວົ້າເລື່ອງຈິງໆ ຕອນນີ້, ທຸກວັນນີ້, ຊີວິດປະຈຳວັນນີ້ນະ. ໄມ່ສົນເລື່ອງໃນອະດີດ, ສົນປັດຈຸບັນນີ້ນະ ທີ່ເຮົາຈະທຳຍັງໄງ ເຮົາຈະເຮັດອີ່ຫຍັງ ເຮົາຈະເດີນໄປໃສ ໃຜເປັນຜະເດັດການ ໃຜເປັນຄົນຊົ່ວ ໃຜເປັນຄົນເລວ ແມ່ນຕອນນີ້ພີ່ນ້ອງ. ອະດີດຜ່ານມານັ້ນ ເວົ້າໄປກໍບໍ່ໄດ້ປະໂຫຍດດອກ ເວົ້າຕອນນີ້ ທຸກມື້ນີ້ທີ່ເຮົາຈະເຮັດ ເຮົາຈະປະຕິບັດນັ້ນນະ. ຄືເຂົາເຮັດຢູ່ເວເນຊູເອລານັ້ນ ເຂົາເຮັດໂລດ ປະຊາຊົນເຂົາບໍ່ດີ ເຂົາບໍ່ເອົາ ເຂົາໜີ 7 ລ້ານຄົນ 10 ລ້ານຄົນໜີຈາກປະເທດ ເຄິ່ງປະເທດໜີຈາກ ປະທານາທິບໍດີຂຶ້ນມາ ອີນາຍແມ່ຍິງອັນຂຶ້ນມານະ ຊື່ວ່າອີສັງເກາະ ມັນຍັງຈຳບໍ່ໄດ້ເນາະ ໜ້າແຫຼ້ໆຫັ້ນນະ ອີນາຍໜ້າແຫຼ້ໆນີ້ນະ ຂຶ້ນມານະ ວ່າຂ້ອຍບໍ່ໄດ້ເປັນຂີ້ຂ້ອຍປະເທດໃດວ່າຊັ້ນ. ບໍ່ເປັນກໍບໍ່ເປັນ. ດຽວກໍຈະໄດ້ ໄມ່ຕ້ອງຫ່ວງ. ຖ້າລວມກັນທັງໝົດເປັນຫຍັງຊິບໍ່ໄດ້? ລວມກັນໝົດລະໄດ້. ຄືລຸງເວົ້າເດີ ເລືອກ 100% ເລີຍ ໄດ້ໂລດ. 500 ຄົນຜູ້ແທນນະ ເລືອກ 500 ຄົນອອກມາເປັ່ງເລີຍ ໄດ້ໂລດ ຈົບໂລດ. ຕັດສິນໃຈ ຢາກຈະທຳອະໄລກໍທຳ ຢາກເອົາພັກໃດກໍເອົາ 500 ຄົນເລີຍ ເຕັມສະພາຫັ້ນ. ນັ້ນແຫຼະ ຢ່າໄປຟັງຄວາມຫົວມັນບັກສົນທິຫັ້ນນະ ຢ່າໄປຟັງຄວາມຫົວມັນບັກກະນົກຫັ້ນນະ. ເອົາປັດຈຸບັນ ອະດີດທີ່ເລື່ອງເປັນຜ່ານໄປ ເຮົາໄມ່ຮັບຜິດຊອບ ເຮົາໄມ່ໄດ້ກ່ຽວຂ້ອງ ເຮົາຈະໄປຮັບຄວາມຮັບຜິດຊອບຂອງຄົນທີ່ຕາຍໄປອີກ 100 ປີ 1000 ປີ ມັນຈະໄດ້ເຫຼີ? ເອົາຕັ້ງແຕ່ເຮົາເກີດມານີ້ ເຮົາທຳຊົ່ວໄໝ? ເຮົາໄດ້ໄປເອົາຂອງຄົນອື່ນໄໝ? ເຮົາໄປຂ້າຄົນອື່ນໄໝ? ເຮົາໄມ່ໄດ້ທຳ ຈົບ. ນີ້ ເຮົາເອົາຄວາມຈິງປັດຈຸບັນນີ້ ປັດຈຸບັນຊຶ່ງໜ້ານີ້ນະ ໄປເວົ້າເລື່ອງອະດີດນີ້ແຮ່ງຍາກລຸງເອີຍ ຍາກ. ພວກລຸ້ນກ່ອນໆເຂົາບໍ່ຟັງດອກ ບໍ່ເຂົ້າຫູ. ເວົ້າໄປເທົ່າໃດເມື່ອຍຊ້ຳອີກ ເພາະວ່າມັນບໍ່ເຂົ້າຫູ. ຊິເວົ້າມື້ນີ້ພຸ້ນ ຕ້ອງເວົ້າມາແຕ່ 100 ປີພຸ້ນ ມັນຊິໄດ້ບໍ່? ເວົ້າມື້ນີ້ ຢາກໄດ້ຫຍັງ? ຢາກກິນຫຍັງ? ຊິກິນແກງຫຍັງ? ຊິກິນແກງໜໍ່ໄມ້ ຕ້ອງມີຢານາງ ຕ້ອງມີປາແດກ ຕ້ອງມີໝາກເຜັດ ຕ້ອງມີເກືອ ຕ້ອງມີແປ້ງນົວ ເຫັນບໍ່? ຕ້ອງມີຜັກຂະແຍງ ຕ້ອງມີໜໍ່ໄມ້ ຫຼືວ່າມີກະດູກມີປາໃສ່ ມັນກໍແຊບກະນົວ ຫຼືວ່າມີເຫັດປວກໃສ່ກໍແຊບກະນົວ. ເຂົາຄິດເຫັນສູດນັ້ນແຫຼະ. ຊິເອົາປະຊາທິປະໄຕຕ້ອງມີອະໄລ? ຕ້ອງມີມວນຊົນ ຕ້ອງໃຫ້ປະຊາຊົນເຂົ້າໃຈ ຕ້ອງມີພັກມີພວກ ຕ້ອງຂະຫຍາຍມວນຊົນ ຕ້ອງມີທຶນຊັບ ຕ້ອງມີສະຕິປັນຍາ ຕ້ອງມີມະຫາອຳນາດ ຕ້ອງມີຜູ້ໜູນຫຼັງ ຕ້ອງມີຄົນເຂົ້າໃຈ. ອັນນີ້ຄືປັດຈຸບັນ ເຮົາຢູ່ກັບປັດຈຸບັນພີ່ນ້ອງ. ສະບາຍດີ ພົມມະສີ. ເຮົາຢູ່ກັບປັດຈຸບັນ ເຮົາບໍ່ໄດ້ຢູ່ກັບອະດີດດອກ. ອະດີດນັ້ນພວກໃດເຮັດຊົ່ວເຮັດລົງ ເວນຂອງເຂົາ ກຳຂອງເຂົາ ເຂົາຮັບໄປແລ້ວນະ. ເຂົາຊິຄຽດຊິແຄ້ນກັນກັບເລື່ອງອະດີດ ແຕ່ເຮົາປັດຈຸບັນນີ້ກັບຄົນລາວໃນປະເທດ ເຮົາຄຽດແຄ້ນກັນຫຍັງ? ຖາມແດ່ ລູກຫຼານລາວໃນປະເທດ ລຸງສຸດທາລາໄດ້ໄປລັກໝາກເຜັດໝາກເຂືອເຈົ້າກິນບໍ່? ຂ້ອຍໜີມາ ຂ້ອຍກໍມາມືເປົ່ານີ້ນະ ມາແຕ່ມືເປົ່ານີ້ ບໍ່ໄດ້ລັກຫຍັງ. ແລ້ວຂ້ອຍກໍມາໃຊ້ປາກຂ້ອຍເປັນປະໂຫຍດຕໍ່ພວກເຈົ້ານີ້ນະ. ພວກເຈົ້າຊິຊັງກໍຊັງໂລດ ພວກເຈົ້າຊິກຽດກໍກຽດໂລດ. ຂ້ອຍມາເວົ້າເພື່ອພວກເຈົ້າ ຂ້ອຍມາປົກປ້ອງພວກເຈົ້າ ຂ້ອຍມາສົ່ງເສີມພວກເຈົ້າ ໃຫ້ພວກເຈົ້າເອົາໄປໃຊ້ສະໝອງຄິດ. ຂ້ອຍບໍ່ມາຕົວະພວກເຈົ້າດອກ. ຂ້ອຍບໍ່ມາໂຄສະນາແນວມັນບໍ່ເປັນຈິງດອກ. ນີ້ ແມ່ນບໍ່ ພົມມະສີ? ເວົ້າຄວາມຈິງໂລດ ບໍ່ມາຕົວະ. ມີແຕ່ແນວໃດມັນຊິດີ ແນວໃດມັນຊິຈະເລີນ ບອກໃຫ້. ແນວໃດຊິເອົາພວກຜະເດັດການນີ້ລົງ ມັນກິນແຕ່ຜູ້ດຽວນີ້ນະ. ມະນຸດທຸກຄົນເກີດຂຶ້ນມາ ມາຕ້ອງການແຄ່ຢູ່ໄດ້ ມີກິນມີຢູ່ ມີສິດທິ ມີຄວາມສະຫງົບ ມີຄວາມປອດໄພ. ຮອດ 80 ປີ 90 ປີກໍຕາຍໄປ ເບິດທຸກຄົນກໍເປັນນັ້ນ ໝູນວຽນກັນຢູ່ແບບນັ້ນນະ. ແລ້ວພວກນີ້ມັນເປັນໃຜ? ມັນເປັນເທວະດາຫວາ? ບັກສອນໄຊ ບັກທອງລຸນ ເປັນເທວະດາຫວາ? ສະຫຼາດສ່ອງໃສແຕ່ມັນຫວາ? ຫຼຽວເບິ່ງໜ້າ ຂ້າພະເຈົ້າເບິ່ງສ່ຳຝາຕີນ. ບໍ່ມີບ່ອນໃດສະຫຼາດສ່ອງໃສ. ຂ້າພະເຈົ້າທ້າໂລດ ບັກສອນໄຊ ບັກທອງລຸນ ຊິດີເບດຢູ່ໃນບ່ອນໃດໃນໂລກນີ້ ກູບໍ່ຢ້ານມຶງ. ໃຫ້ບອກສັ້ນໆໂລດ ກູບໍ່ຢ້ານມຶງ ກູບໍ່ກົວມຶງໃນຄວາມເວົ້າ ໃນຄວາມຄິດ. ກູກໍບໍ່ເຄີຍເບິ່ງປຶ້ມເບິ່ງເຈ້ຍເບິ່ງສໍ. ກູຮູ້ຈັກວ່າຄວາມຊົ່ວຂອງມຶງ ໃສ່ເກີບຕີນລົດເຂົ້າມາ ແລ້ວມຶງກອບໂກຍໂກງກິນ ບັກຊາດໝາ ບັກສັນດານໝາ. ເຫັນບໍ່ລະ? ປຸ້ນສະດົມ ຂ້າຄົນ ເຮັດໃຫ້ລາວເປັນອົບພະຍົບເກືອບ 2 ລ້ານຄົນ. ປະເທດນ້ອຍໆ ປະເທດເລັກໆ ຕ້ອງເປັນອົບພະຍົບຕັ້ງ 2 ລ້ານຄົນ. ຊາດພໍ່ຊາດແມ່ມຶງຫວາ ຄວາມຈະເລີນນີ້ນະ? ນີ້ຫວາສະຫຼາດສ່ອງໃສນະ? ກູຖາມແດ່ ບັກທອງລຸນ ມຶງປະລິນຍາມາແຕ່ໃສ? ດັອກເຕີມາແຕ່ໃສ? ກູຖາມແດ່ ມຶງມີສະໝອງບໍ່? ສະໝອງໝາ. ບັກສອນໄຊ ມຶງຮຽນເກັ່ງມາແຕ່ໃສ? ຖາມແດ່. ກູຂໍທ້າສອງຄົນນີ້ດີເບດນະ ເປັນຜູ້ແທນລາຊະດອນ ມຶງມາໂລດ ເວທີໃດກູສູ້. ເອົາກຳມະການສາກົນກໍໄດ້ ມຶງຊິເອົາຈັກພາສາ? ຮະ? ຖາມເບິ່ງແດ່. ສອງຄົນນີ້ນະເປັນສັດນະລົກ ພີ່ນ້ອງ ເປັນໝາພານຜູ້ບອກໄດ້ໃຊ້ພັງ ເປັນຫຸ້ນເຊີດຂອງເຈັກຂອງແກວ ເປັນຫຸ້ນເຊີດຂອງຣັດເຊຍ. ສາທຸ ຂໍໃຫ້ຣັດເຊຍມັນລົ້ມຈົມໄປ ແລ້ວບັກທອງລຸນມຶງຊິຢູ່ໄດ້ບໍ່? ອາເມລິກາມາແນ່ນອນ ກູເຊື່ອວ່າມາແນ່ນອນຄັ້ງນີ້ນະ ມຶງບໍ່ຕ້ອງຫ່ວງດອກ. ຈົບຈາກເວເນຊູເອລາ ຈົບຈາກຄິວບາ ຈົບຈາກອີຣານ ຕໍ່ໄປ next step Asia to Asia ທັນທີ. ໃຫ້ສູລໍໄວ້ໂລດ ລໍໂອກາດ Asia next. ຜູ້ກຳກັບຢູ່ໃນນັ້ນມີເກົາຫຼີໃຕ້ ຍີ່ປຸ່ນ. ໃຈລຸງແທ້ໆກໍ ໂອ້ຍ ຢາກໃຫ້ກຳກັບເລື່ອງນີ້ກໍຢາກໃຫ້ປະເທດໄທຫັ້ນແຫຼ້ວ ແຕ່ບອກໃຫ້ເພິ່ນກຳກັບຍາມໃດເພິ່ນກໍວ່າ ເອີ ຂ້ອຍກໍຍາກເພາະຂ້ອຍເດ້ນີ້ນະ ທຳມະນູນຂ້ອຍກໍຍັງເຮັດບໍ່ໄດ້ໃດ໋ ເພິ່ນວ່າ ຄືອັນຕາຕາລາເວົ້ານີ້ແຫຼະ. ລຸງນີ້ຢາກໃຫ້ປະເທດໄທນີ້ເປັນຕົວຢ່າງ ເພາະບ້ານອີ່ແມ່ກູ ຖ້າບ້ານອີ່ແມ່ຂ້ອຍເປັນຕົວຢ່າງ ຂ້ອຍກໍພູມໃຈຕົວະ. ບ້ານແມ່ຂ້ອຍໃດ໋ ເມືອງໄທນະ ບ້ານພີ່ນ້ອງຂ້ອຍໃດ໋ ບ້ານຍາດຂ້ອຍໃດ໋ ບ້ານເຊື້ອຊາດເຜົ່າພັນຂ້ອຍໃດ໋. ຂ້ອຍຢາກໃຫ້ປະເທດໄທເປັນຕົວຢ່າງ ຂ້ອຍບໍ່ຢາກໃຫ້ຍີ່ປຸ່ນ ຂ້ອຍບໍ່ຈັກພາສາເຂົາ. I don't speak Japanese ແມ່ນບໍ່ພວກເຈົ້າ? ຂ້ອຍຢາກເວົ້າ ຢາກໃຫ້ຄົນໄທນີ້ເປັນຕົວຢ່າງນະ ເປັນເຈົ້າພາບເລື່ອງຄວາມຖືກຕ້ອງ ເລື່ອງປະຊາທິປະໄຕ ຢາກໃຫ້ເປັນມະຫາອຳນາດອີກຊ້ຳພຸ້ນນະ. ສາທຸ ໃຫ້ປະເທດໄທເປັນມະຫາອຳນາດດ້ານປະຊາທິປະໄຕເດີ ຈັດການຜະເດັດການໃຫ້ແດ່. ນີ້ ຂ້ອຍຢາກເຫັນຈັ່ງຊີ້. ຄັນຍີ່ປຸ່ນມາເປັນ ຂ້ອຍກໍຍັງບໍ່ຈັກເວົ້າພາສານຳເຂົາ ກໍຕ້ອງໄດ້ເວົ້າພາສາອັງກິດ ພາສາອັງກິດນຳເຂົານີ້ແຫຼະ ເວົ້າຍີ່ປຸ່ນຂ້ອຍບໍ່ເປັນ. ນີ້ ແຕ່ມັນໄມ່ໄດ້ເປັນຈັກທີ ຢາກເຫັນປະເທດໄທເປັນນະ ເພິ່ນກໍວ່າ ໂອ້ຍ ຍາກ ທຳມະນູນຂ້ອຍຍັງບໍ່ໄດ້ ອີ່ຫຍັງຂ້ອຍກໍຍັງບໍ່ໄດ້ ເພິ່ນເວົ້າ. ເພິ່ນກໍມີທາງແກ້ຂອງເພິ່ນນັ້ນແຫຼະ. ມັນກໍບຽດແຕ່ນ້ອຍຕິງວຽດຫັ້ນແຫຼະ. ແມ່ນບໍ່ເຈແດມ? ເຊເພວ່າຈັ່ງໃດ? ເຮົາຢາກໃຫ້ປະເທດໄທນະເປັນຕົວຢ່າງ ຢືນຂຶ້ນສັກທີຢູ່ເວທີໂລກຫັ້ນນະ ກຳເອົາເລື່ອງນະໂຍບາຍອາຊຽນ ໃຫ້ເປັນປະຊາທິປະໄຕກັນໝົດທັງອາຊຽນຫັ້ນນະ ໃຫ້ເປັນຫົວໜ້າເລີຍນະ. ລຸງນີ້ຍົກໃຫ້ປະເທດໄທເປັນຫົວໜ້າເລີຍ ເປັນຕົວຢ່າງ ເປັນຜູ້ນຳໃນອາຊຽນ. ບໍ່ຢາກເຫັນມາເລເຊຍ ບໍ່ຢາກເຫັນອິນໂດເນເຊຍ ບໍ່ຢາກເຫັນຜູ້ໃດນີ້ ເຮົາບໍ່ຈັກພາສາເຂົາ. ຄັນຟີລິບປິນເປັນປະທານອາຊຽນ ແລ້ວປ່ຽນໄປປ່ຽນມາ ອັນນັ້ນເຈົ້າຢາກເຮັດຄືຢູໂຣບ ເຈົ້າຢາກເຮັດຄືຢູໂຣບ ແຕ່ຢູໂຣບເຂົາເວົ້າເປັນສຽງດຽວກັນເດ້. ມີມາດູໂຣກັບບັກເປໂກຄັດຄ້ານ ມີອັນບັກອອກບານກັບບັກປິໂກຄັດຄ້ານ ເຂົາກໍປິດ.